ຂໍນອບນ້ອມເຖິງພະຜູ້ມີພະພາກເຈົ້າ ແລະ ພະທຳ ແລະ ພະສົງ ແລະ ຄູບາອາຈານ ພະເຖລານຸເຖລະ. ມື້ນີ້ອາດຕະມາພາບຈະມາກ່າວທຳມະ ກໍເປັນຄະຕິກະເຕືອນໃຈ ເປັນທຳມະທີ່ອັນລ້ຳຄ່າ ຫາອັນໃດປຽບທຽບບໍ່ໄດ້ເນາະ. ອັນນີ້ໄປເປັນຄະຕິພິຈາລະນາໃຫ້ອອກ ເອີ້ນຍາດໂຍມທັງຫຼາຍນຳໄປວິຈາລະນະຍານ ອັນໃດຄວນເຊື່ອ ອັນໃດບໍ່ຄວນເຊື່ອ ອັນໃດຄວນຟັງ ແລະ ອັນໃດບໍ່ຄວນຟັງເນາະ. ເຮົາກໍເອົາຂໍ້ດີຂໍ້ນັ້ນໄປເປັນຄະຕິເຕືອນໃຈ ເປັນບັນດານໃຈໃຫ້ເຮົາສູ້ຊີວິດຕໍ່ໄປ ຕອນຍັງມີລົມຫາຍໃຈເນາະ. ເຮົາຕ້ອງຕັ້ງຈິດຕັ້ງໃຈຟັງຄຳເນາະ. ຕໍ່ໄປຕັ້ງໃຈຟັງຄຳດ້ວຍຄວາມເຄົາລົບນົບກໍໄດ້ເນາະ. ທຳມະມີຢູ່ວ່າ ກັນຈານະຄະຄັນທະຊາດົກ ຊາດົກວ່າດ້ວຍທຳມີຄ່າດັ່ງທອງຄຳເນາະ. ເຮົາໄປຟັງເນາະ. ຊາຍຊາວນາຜູ້ຂະຫຍັນ ພັກຢູ່ໃນຊາຍແດນແວ່ນກາສີເນາະ. ສະໄໝພຸດທະການ ນັບຕັ້ງແຕ່ເຈົ້າຊາຍສິດທັດຖະໄດ້ຊົງທຳບຳເພັນທຸກກິລິຍາ ຈົນກະທັ່ງຕັດສະຮູ້ເປັນພະສຳມາສຳພຸດທະເຈົ້າ ຢູ່ເວສາເສນານິຄົມເນາະ ຈະບອກສອນໂດຍຍະສັດ ເຜີຍແຜ່ຄຳສອນພະພຸດທະສາສະໜາກວ້າງໄກອອກໄປຈາກມະຫານະຄອນ ຈົນທົ່ວທັງພາລະວະຕະປະເທດເຮົາເນາະ ທົ່ວປະເທດເນາະ. ນັບຕັ້ງແຕ່ນັ້ນ ຊົມພູທະວີບກໍແຕກຕື່ນຂຶ້ນ ແລະ ຍອມຮັບຄວາມຈິງແຫ່ງອະລິຍະສັດ ຈົນມີກຸລະບຸດທຸກວັນນະ ຕ່າງພາກັນມາຂໍໃຫ້ພະອົງຊົງອຸປະສົມບົດໃຫ້ເປັນພະພຸດທະສາສະໜາຢ່າງຫຼາຍຫຼວງ. ມີມານົບຜູ້ໜຶ່ງສົນໃຈສຶກສາພະຄຳພີ ແລະ ເປັນສິດຂອງນັກບວດມາຫຼາຍສາສະໜາ, ດຳລົງຕົນຢູ່ໃນພົມມະຈັນຢ່າງດີຢູ່ມາຫຼາຍ, ແຕ່ກໍຍັງບໍ່ອາດຈະພົບຄຳສອນໃຫ້ເຫຼື້ອມໃສໄດ້. ທຸກໜໍ ພອງໜໍ ນະ ທຸກໜໍ ພອງໜໍ ເປັນຫຍັງເຮົາຍັງມີກິເລດຢູ່ໄດ້ນໍ? ຈຸຍຕາຍ ກູຕາຍ ກູຕາຍ ກູຕາຍ. ອຸທິຄາດເດີນຕາມອາຈານຢູ່ຢ່າງນັ້ນ. ແບບວ່າ ອຸຕາຍ ອຸຕາຍນະ ຢູ່ຄາດເດີນຕາມອາຈານຢູ່ຢ່າງນັ້ນ ຍັງອົດຫຼຽວມອງເຮົາບໍ່ໄດ້. ເຮົານີ້ມີແຕ່ແຫ້ງໆ ແມ່ອອກເຫັນຊາຍໜຸ່ມຄົນນີ້ກໍເລີຍວ່າ ອຸຕາຍ ອຸຕາຍ ຢູ່ເດີນຕາມອາຈານຢູ່ຢ່າງນັ້ນນະ ກໍຍັງອົດຫຼຽວມອງເບິ່ງເຮົາບໍ່ໄດ້ເນາະ ຫຼຽວເບິ່ງເຮົາບໍ່ໄດ້. ເຮົານີ້ມີສະເໜ່ແຮງໆ ຈິງໆ. ແລ້ວຊາຍໜຸ່ມຄົນນີ້ກໍເລີຍໄດ້ຍິນ ກໍເລີຍເວົ້າວ່າ ນີ້ແມ່ນາງ ຂ້ອຍບໍ່ໄດ້ມອງເຈົ້າ ແຕ່ຂ້ອຍມອງຫາທາດອາຫານ ຖ້າຫາກຂ້າບໍ່ໄດ້ມອງທ່ານ ຂ້າຫິວ. ເພິ່ນວ່າ ຂ້ອຍບໍ່ໄດ້ມອງເຈົ້າດອກ ຂ້ອຍຫິວນາ. ເມື່ອເປັນແນວນີ້ເນາະ ຄັ້ງເມື່ອໄດ້ມີໂອກາດຮ່ວມຟັງທຳມະເທດສະໜາມາຈາກພະໂອດຂອງພະສົມເດັດພະສຳມາສຳພຸດທະເຈົ້າ ນັກເຂົາກໍບັງເກີດມີຈິດໃຈເຫຼື້ອມໃສທັນທີ. ຄວາມສົງໄສໃນການເກີດ, ການເປັນຢູ່ ແລະ ການສູນກໍກະຈ່າງສິ້ນ, ຈົນມີສັດທາແຮງກ້າຕ້ອງການຈະບັນພະຊາອຸປະສົມບົດ ເມື່ອຜ່ານການທົດສອບແລ້ວ. ສົມເດັດພະສຳມາສຳພຸດທະເຈົ້າກໍໂປດໃຫ້ພະອຸປັດຊາບວດໃຫ້ເນາະ ແລ້ວກໍນຳໄປອົບຮົມສັ່ງສອນປະຕິບັດທຳ ແລ້ວໃຫ້ພະວິໄນຕໍ່ໄປ ໃຫ້ບໍ່ທັນອອກພັນສາດີ ພັນສາເທື່ອເນາະ. ພິກຂຸໃໝ່ກໍຕັ້ງໃຈບວດນັ້ນ ກໍໝົດຄວາມລ່າເລີງ ໝົດຄວາມສະໜຸກສະໜານ ໃຝ່ຮູ້ລົງ ເພາະວ່າໝົດກຳລັງໃຈ ເພາະເປັນຕົ້ນເຫດ ຫົວຂໍ້ທຳມີຫຼາຍກວ່າເຖິງ 84,000 ພະທຳມະຂັນ ເມື່ອຮ່ວມກັບພະວິໄນອັນເປັນສິນຂອງພິກຂຸແລ້ວ 21,000 ຂໍ້. ພິກຂຸໜຸ່ມນະ ເລີ່ມທໍ້ໃຈ ນ້ອຍໃຈ ແລ້ວກໍຫຼັກຄຳທີ່ຫຼາຍ ບໍ່ອາດຈະຈົດຈຳໄດ້ໝົດເນາະ ທີ່ອາຈານຊ່ຽວເຊີນໃຫ້ຈົດເພີ່ມຂຶ້ນອີກ ຄວາມມຸ່ງໝັ້ນຈຶ່ງກາຍເປັນຄວາມຫໍ່ຫ່ຽວ ຈົນກະທັ່ງຂັ້ນສົມເພດຕົວເອງໄປ. ອະນິດຈາ ກິນມາຫຼາຍປານນີ້ ເຖິງຂະໜາດນີ້ ເຮົາຄົງຈະຈຳບໍ່ໄດ້ໝົດແນ່ໆ. ເຮົານີ້ນາ ບໍ່ຊ່າງເອົາອັນໃດແທ້ໆ ຕັດສິນໃຈດີກວ່າລະມັ້ງ ຈິດໃຈດີກວ່າ. ເຫັນທີ່ສຸດກໍຕັດສິນໃຈ ຂົນເອົາເຄື່ອງບໍລິຂານທຳ ລວມທັງພະຄຳພີ ເພື່ອສຶກສາທຳມະທັງໝົດໄປຄືນໃຫ້ອຸປັດຊາອາຈານ. ເມື່ອກາບຂໍລາສິກຂາເນາະ ຂໍລາສິກຂາກັບບ້ານເດີມ. ເຫດໃດທ່ານຈຶ່ງຈະຕັດສິນໃຈເຊັ່ນນີ້ໜໍ? ລອງໄຕ່ຕອງໃຫ້ດີເບິ່ງກ່ອນ. ບໍ່ລະ ອາຈານ, ຫົວຂ້ານ້ອຍນີ້ ສະໝອງຂ້ານ້ອຍນີ້ບໍ່ຊ່າງເອົາອັນໃດແທ້ໆ, ມັນຊ່າງບໍ່ເອົາອັນໃດ ບໍ່ເອົາອັນໃດແທ້ໆ, ບໍ່ຄູ່ຄວນທີ່ຈະບວດອີກຕໍ່ໄປ. ຂໍໃຫ້ຂ້ານ້ອຍລາສິກຂາກັບບ້ານເຖີດອາຈານ. ສຳມາສຳພຸດທະເຈົ້າຊົງຊາບໃນຄວາມທຸກໃນຂອງພິກຂຸໜຸ່ມນັ້ນ ຈຶ່ງຈະລາສິກຂາເນາະ. ທຸກອົມລະຫົມອັນໃນຈິດໃນໃຈຂອງພິກຂຸໜຸ່ມນັ້ນ ເມື່ອສົມເດັດສຳມາສຳພຸດທະເຈົ້າຊົງຊາບສຳຜັດຮູ້ໄດ້ດ້ວຍພະຍານທີ່ຊົງພົ້ນເວລະຍະ ເວລະຍະສັດເປັນປົກກະຕິ. ໃນວັນມື້ອື່ນເຊົ້າມື້ໜຶ່ງ ຈຶ່ງມີພະກະລຸນາໃຫ້ພະອຸປັດຊານຳສິດໃໝ່ມາເຂົ້າເຝົ້າ. ດູກ່ອນ, ພະເຈົ້າກໍໄດ້ເວົ້າກັບອາຈານເນາະ, ພະເຈົ້າກໍເວົ້າກັບອາຈານ, ດູກ່ອນພິກຂຸ, ເຫດໃດເຈົ້າຈຶ່ງໃຫ້ບອກສິດ ລູກສິດ ຄືສິນ ແລ້ວທ່ອງຫຼາຍແບບນີ້ເນາະ? ພິກຂຸນີ້ ເຈົ້າກໍເລີຍວ່າ ພິກຂຸນີ້ອາດຈະຮັກສາໄດ້ເທົ່າໃດ ກໍເພິ່ງໃຫ້ເຂົາຮັກສາເທົ່ານັ້ນເຖີດ. ພະພຸດທະເຈົ້າເວົ້າໃຫ້ອາຈານ, ອາຈານກໍຍັງຕັ້ງໃຈຟັງຢູ່ເນາະ. ພະຜູ້ມີພະພາກເຈົ້າຊົງວິຈາລະຍາຍານຕໍ່ໝູ່ໝົດກຳລັງໃຈດ້ວຍວິທີຜ່ອນປົນງ່າຍໆ ອ່ອນເບົາໆງ່າຍໆ. ເມື່ອພະພຸດທະເຈົ້າຮູ້ແລ້ວກໍເລີຍຜ່ອນຕົນເນາະ. ພະເຈົ້າກໍເລີຍເວົ້າຕໍ່ໄປວ່າ ພິກຂຸເອີຍ, ຖ້າມີສິນສາມຂໍ້ ເຈົ້າຈະຮັກສາໄດ້ຫຼືບໍ່? ພິກຂຸບວດໃໝ່ກໍເລີຍຕອບວ່າ ໄດ້ ໄດ້ພະເຈົ້າຂ້າ ນະ ໄດ້ໂດຍ ວ່າຄົນໄທວ່າໄດ້ເຈົ້າຂ້າ ແຕ່ວ່າຄົນລາວວ່າໄດ້ ໄດ້ໂດຍ ໄດ້ຂ້ານ້ອຍ ໄດ້ຂ້ານ້ອຍ. ຖ້າເຊັ່ນນັ້ນ ເຈົ້າຈົ່ງຢ່າສິກເລີຍ. ເຈົ້າຈົ່ງຮັກສາກາຍ ວາຈາ ໃຈ ບໍ່ກະທຳຊົ່ວທັງສາມຂໍ້ນີ້ ຂໍພຽງແຄ່ສາມຂໍ້ນີ້ເທົ່ານັ້ນ. ພະພຸດທະວາຈານັ້ນດຸດດັ່ງແສງຕາເວັນ ແຝກມານວິເມກອັນດຳມືດອອກຈາກຈິດໃຈພິກຂຸໜຸ່ມນັ້ນ ແລະ ແລ້ວຄວາມລ່າເລີງໃນການປະຕິບັດທຳກໍກັບມາອີກຄັ້ງ. ພິກຂຸນັ້ນກາບສະມາທານສິນອີກສາມຂໍ້ ແລະ ໄປປະຕິບັດຢ່າງປີມປີຕິ ນັບຕັ້ງແຕ່ນັ້ນມາ ຈາກຫຼາຍໝື່ນຂໍ້ ຂໍພຽງສາມຂໍ້ເທົ່ານີ້ ບໍ່ມີບັນຫາ ງ່າຍໆ ແບບນີ້ເຮົາຕ້ອງທຳໄດ້ແລ້ວລະ ດີໃຈ ຈຶ່ງຈະບໍ່ໄດ້ສິກຂາແລ້ວ. ຄວາມປ່ຽນແປງຂອງພິກຂຸບວດໃໝ່ ນຳໄປສູ່ຜົນສຳເລັດທາງການປະຕິບັດຢ່າງລວດເລັວ ຢ່າງໄວວາ ໄວວາເນາະ ຈົນສາມາດປະຄັບປະຄອງຈິດໄປ ບັງຄັບກາຍບໍ່ໃຫ້ຄິດຊົ່ວ ທຳຊົ່ວ ພູດເວົ້າຊົ່ວ ບໍ່ໄດ້ໂດຍຜ່ອງແຜ້ວ. ບໍ່ນານນັກກໍເຂົ້າສູ່ມັກຜົນແຫ່ງອະລະຫັນໄດ້ອີກຮູບໜຶ່ງ. ສາມີພັນລະຍາຄູ່ໜຶ່ງອາໄສທຳນາຢູ່ແຄວ້ນກາສີດ້ວຍຄວາມປະຢັດປະຍອມນະ. ສາວຂອງພິກຂຸໃໝ່ຜູ້ຮ້ອນລົນໃຈສິກ ກັບສຳເລັດໄດ້ອະລິຍະມັກເປັນອະລະຫັນດ້ວຍພະວິປັດສະນາສາມາດ ຄວາມສາມາດຂອງພະຜູ້ມີພະພາກເຈົ້າໄດ້ແຜ່ຫຼາຍໄປທົ່ວພະເຈຕະວັນມະຫາວິຫານໃນເວລາຕໍ່ມາ. ພະພຸດທະອົງຊົງປາລິດສາຈິງໆ ພະອົງເກັ່ງຫຼາຍ ພະອົງນີ້ນະເກັ່ງຫຼາຍ ມີຄວາມສະຫຼຽວສະຫຼາດຫຼາຍ ພະອົງນີ້ນະ ກໍທຳໃຫ້ພິກຂຸໃໝ່ທ່ານນັ້ນກັບມາສຶກສາທຳໄດ້ຈົນກາຍເປັນອະລະຫັນຈົນໄດ້. ສ້າງໜ້າຍິນດີຍິ່ງຫຼາຍກວ່າເກົ່າ. ສຽງສາທຸ ພາລະນາ ສາທຸການ ພະກິດຕິຄຸນນີ້ ດັງຕໍ່ເນື່ອງບໍ່ຂາດສາຍ. ພະຜູ້ມີພະພາກເຈົ້າປາດຖະໜາໃຫ້ສາວົກທັງຫຼາຍຮູ້ຄ່າແຫ່ງພະທຳຫຼາຍກວ່າເກົ່າ, ຈຶ່ງຊົງຕັດວ່າ ບໍ່ແມ່ນພຽງເທົ່ານີ້ເທົ່ານັ້ນ, ມີພາລະແມ້ຈະຫຼາຍຫຼວງ, ເຮົາກໍແບ່ງສ່ວນຍ່ອຍໆ ນ້ອຍໆ ໃຫ້ເປັນດຸດດັ່ງຂອງເບົາໆ ໄດ້ແມ້ ແມ້ໃນການກ່ອນ ບັນດິດໄດ້ທອງແທ່ງໃຫຍ່ ມີຄ່າດຸດດັ່ງຄຳມາກໜາ ແລະ ໜັກດັ່ງສິນຂອງພິກຂຸນີ ກໍຍັງແບ່ງຍ່ອຍຈົນຍົກໄປໄດ້ສຳເລັດ. ພະເຈົ້າວ່າ ຄຳກ້ອນນ້ອຍໆ ສະໄໝນັ້ນເນາະ ເພິ່ນກໍເຮັດໃຫ້ແຕກກະຈາຍໄປ ໃຫ້ເປັນອັນກ້ອນນ້ອຍໆ ເອົາໄປເທື່ອລະໜ້ອຍ ເທື່ອລະໜ້ອຍນະ ຈົນສຳເລັດນັ້ນ ຈົນວັນນັ້ນ ຈາກນັ້ນຈຶ່ງຊົງລະນຶກຊາດຄັ້ງນັ້ນດ້ວຍປຸບເພນິວາສານຸສະຕິຍານ ຕັດກັນລະນະຂັນຊາດົກໄວ້ດັ່ງນີ້ວ່າ ນະຊາຍແດນແຄວ້ນກາສີ ອັນມີພາລານະສີເປັນມະຫານະຄອນນັ້ນ ການກ່ອນຍັງມີຊາຍຊາວນາຜູ້ຂະຫຍັນຂັນແຂງ ຮັກຮ່າງທົ່ງປູກເຂົ້າສາລີ ກຽມແປງຮ່າງອັນໄຮ່ນານະ ກຳລັງຈະປູກເຂົ້າສາລີເນາະ ລ້ຽງຕົນ ແລະ ພັນລະຍາຢູ່ຢ່າງປະຢັດປະຍອມ. ອ້າຍໆ ມາກິນເຂົ້າສາກ່ອນ. ຂ້ອຍໄດ້ກຽມອາຫານມາໃຫ້ແລ້ວ. ໄດ້ຈ້າ. ໄດ້ແລ້ວຈ້າ. ໄດ້ ໂດຍ ກໍຂ້ອຍກຳລັງຈະໄປກິນ. ແລ້ວເມຍລາວກໍເລີຍວ່າແນວນີ້ວ່າ ຖາມສາມີວ່າ ອະລ່ອຍບໍ່ສາມີ? ທານໃຫ້ໝົດເລີຍເດີ. ແລ້ວຜົວກໍເລີຍ ໂດຍ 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 ຈະກິນໃຫ້ໝົດ ບໍ່ເຫຼືອເຂົ້າຈັກເມັດເລີຍ. ແລ້ວເມຍກໍເລີຍຕອບວ່າ ໂອ້ໂຫ ກໍເຮົາທຳນາ ເຂົ້າປູກເຂົ້າກັນມາຫຼາຍຢ່າງລຳບາກນີ້ນາ ຈະກິນຂີ້ກິນຂວ້າງໄດ້ແນວໃດ? ດຽວສາມີກິນແລ້ວ ທານແລ້ວ ອີ່ມແລ້ວນະ ໄປໄຖທີ່ແປງນາຢູ່ພຸ້ນແດ່ເດີ. ນ້ອງມີນ້ຳຜົນລະໄມ້ຫວານໆ ຊື່ນໃຈ ເປັນລາງວັນໃຫ້ດ້ວຍເດີ. ແລ້ວຜົວກໍຕອບວ່າ ໂດຍ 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 ປີນີ້ເຮົາຈະຂະຫຍາຍທີ່ນາໄປທຳນາແປງນັ້ນດ້ວຍ ດີບໍ່? ເມຍກໍຕອບວ່າ ດີ ດີ ດີຫຼາຍ. ທີ່ດິນແປງທີ່ວ່ານີ້ ແຕ່ເດີມເປັນທີ່ດິນຂອງເສດຖີຜູ້ມັ່ງຄັ່ງມາກ່ອນ, ແຕ່ໄດ້ຍົກຍ້າຍໄປ ຫາຍໄປນອກແວ່ນນານມາແລ້ວ. ຊາຍຊາວນາໄດ້ຕັດກັບພັນນະພືດ ແລະ ສິ່ງກີດຂວາງຕ່າງໆ ຈົນຮຽບຮ້ອຍແລ້ວ ກໍກຽມແລກ ແລະ ໄຖໄປພ້ອມ ເພື່ອໄຖຄິກໜ້າດິນຄັ້ງແລກໃນວັນຕໍ່ໄປ. ຊາວນາລົງມືໄຖແຕ່ເຊົ້າຈົນກະທັ່ງບ່າຍຄ່ອຍ, ຖ່ານໄຖກໍຫຼຸດອອກໄປເລີຍເນາະ ຍ້ອນໄປໃນດິນ ກໍກະແທກເຂົ້າກັບຂອງແຂງບາງຢ່າງໃນດິນນັ້ນເນາະ. ເວລາໄຖໄປແລ້ວໄປຖືກຂອງແຂງ ແລ້ວມັນກໍໄຖນາກໍເລີຍ ຖ່ານໄຖກໍອອກໄປເລີຍເນາະ. ແລ້ວກໍ ພໍມັນໄປຖືກຂອງແຂງມັນກໍອອກເລີຍເນາະ. ໂອ້ຍ ແຍ່ແລ້ວ ແຍ່ແລ້ວນີ້ ໄປໄຖຖືກອັນໃດເຂົ້າລະນີ້ ຕາຍແລ້ວ ຕາຍແລ້ວ. ຊາຍໜຸ່ມກໍວາງຄັນໄຖລົງແລ້ວກໍລົງມືຂຸດຄຸ້ຍດິນຕົງນັ້ນຂຶ້ນ ກໍປາກົດແສງສີເຫຼືອງພາງພາຍຂຶ້ນມາຢ່າງຕົກຕະລຶງ. ຂຸດອອກມາແລ້ວໄປເຫັນທອງຄຳເນາະ ແສງກໍເຫຼືອງພາງປານແສງຕາເວັນອອກມາເນາະ. ຕົວເອງກໍຕົກໃຈບາດນີ້ ຕົກໃຈ ນີ້ມັນຫຍັງກັນເນາະ ເຮົາໄປໄຖເຈີ ໄປເຫັນອັນໃດເຂົ້າລະນີ້ ໜ້າປະຫຼາດໃຈແທ້ໆ. ເປັນຫຍັງເນາະ ມັນຈຶ່ງເຖິງໄດ້ມີສີເຫຼືອງຜ່ອງອຳພາຍຂະໜາດນີ້ເນາະ? ວັດຖຸແຂງນັ້ນ ແທ້ຈິງແລ້ວມັນກໍເປັນທອງຄຳແທ່ງໃຫຍ່ ເສດຖີຝັງຖິ້ມໄວ້ນານມາແລ້ວນັ້ນເອງ. ຊາຍຊາວນາບໍ່ອາດຈະຍົກຂຶ້ນມາແລ້ວນຳໄປທີ່ບ້ານໄດ້ທັງໝົດ, ຈຶ່ງເອົາດິນຝັງຖົມໄວ້ຢ່າງເໝືອນເດີມ. ໂອ້ຍ ໜັກຂະໜາດນີ້ ຈະເອົາໄປທັງໝົດໄດ້ແນວໃດນໍ? ຂໍຄິດກ່ອນດີກວ່າ ວ່າຈະທຳແນວໃດນໍ? ເອ ເຮົາຄົນດຽວກໍຄົງແບກກັບບ້ານບໍ່ໄຫວແລ້ວລະ. ເຮົາຕ້ອງໃຊ້ເວລາຄິດຕຶກຕອງຢ່າງລອບຄອບ, ຫາວິທີຮັກສາທອງຄຳຢ່າງຊຳນານສະຫຼາດໄວ້ໄດ້ທີ່ສຸດ. ເອົາແບບນີ້ລະກັນ, ຄິດເອງເອງ ເວົ້າເອງຜູ້ດຽວເນາະ, ເໝືອນຄົນບ້າເນາະ, ເໝືອນຄົນບ້າ. ກໍເລີຍເອົາໄວ້ໃກ້ຄ່ຳອີກໜ້ອຍກ່ອນ, ເອົາໄວ້ໃກ້ຄ່ຳກ່ອນ ຈຶ່ງນະ ໃກ້ຕອນແລງກ່ອນເນາະ, ເອົາໄວ້ຕອນແລງກ່ອນ ປະມານ 4-5 ໂມງເນາະ, ເຮົາຄ່ອຍມາຂຸດເອົາທອງຄຳແຫ່ງນີ້ຂຶ້ນມາໃໝ່ກໍແລ້ວກັນເນາະ. ແລ້ວກໍແບ່ງເປັນສີ່ສ່ວນເນາະ ສຳລັບໃຊ້ຕາມປະສົງໄດ້ສີ່ຢ່າງ. ຊາຍໜຸ່ມອອກຈາກບ້ານໄປໄຖນາຕາມປົກກະຕິທຸກໆວັນ. ສ່ວນທີໜຶ່ງ ເຮົາກໍເອົາໄປຂາຍ ເອົາມາໄວ້ລ້ຽງຊີວິດ. ສ່ວນທີສອງ ເຮົາກໍເອົາເກັບໄວ້ທຳທຶນ ແລ້ວສ່ວນທີສາມ ນຳໄປທຳບຸນ ທານ ສ້າງບາລະມີ. ສ່ວນທີສີ່ ເຮົາກໍຝັງໄວ້ ເອົາໄວ້ໃຊ້ຍາມຂັດສົນເຈັບໄຂ້ດີກວ່າ. ດີ ດີ ດີຫຼາຍ ດີຫຼາຍ ຄິດແບບນີ້ດີຫຼາຍ ເອົາຕາມນີ້ກໍແລ້ວກັນເນາະ. ຈາກນັ້ນຊາຍໜຸ່ມກໍໄດ້ຕັດທອງຄຳແທ່ງໃຫຍ່ໃຫ້ຍ່ອຍອອກເປັນສີ່ສ່ວນ ແລ້ວນຳກັບໄປໃຊ້ທີ່ສ່ວນໄດ້ ໂດຍບໍ່ຕ້ອງກັງວົນວ່າໃນແຕ່ລະວັນທອງຄຳທີ່ຝັງຈະສູນຫາຍ. ທີ່ສຳຄັນຄືເຂົາບໍ່ເຄີຍແພ່ງພາຍເລື່ອງນີ້ກັບຜູ້ໃດຮູ້, ແມ້ແຕ່ພັນລະຍາຂອງຕົນເອງ. ນານວັນກໍຄ່ອຍນຳໄປຈ່າຍຊື້ຂອງ ແລະ ບຳລຸງຄອບຄົວໃຫ້ຢູ່ດີມີສຸກຂຶ້ນມາທີລະໜ້ອຍ ທີລະໜ້ອຍ, ບໍ່ໃຫ້ໃຜສົງໄສນະວ່າລວຍມາຕອນໃດເນາະ. ເຮັດອະລັງການຫຼາຍກໍສົງໄສ, ເຮັດທີລະໜ້ອຍ ທີລະໜ້ອຍ ເຂົາບໍ່ມີຄວາມສົງໄສ ລັງເລສົງໄສວ່າລວຍແບບໃດ ເຮັດຈັ່ງໃດຈຶ່ງລວຍເນາະ. ຊາຍໜຸ່ມບໍ່ເຄີຍແຜ່ຜາຍໃຫ້ຜູ້ໃດຮູ້ຄວາມລັບກ່ຽວກັບທອງຄຳທີ່ເຫັນ. ທ້າວ ເມຍກໍເລີຍຕົກໃຈ, ຜົວຊື້ອັນນັ້ນມາໃຫ້ເນາະ, ຊື້ຜ້າມາໃຫ້. ວ້າວ ນີ້ແມ່ນຜ້າບາງພາລານະສີນີ້, ທ່ານສາມີ. ແລ້ວເມຍກໍເລີຍວ່າ ນ້ອງຈະໃກ້ມານານ ຕັ້ງນານແລ້ວ, ສາມີຊື້ມາໃຫ້ນ້ອງແມ່ນບໍ່? ແລ້ວເມຍກໍເລີຍວ່າ ຂອບໃຈຫຼາຍໆເດີສາມີ, ໜ້າຮັກທີ່ສຸດເລີຍ, ຄືເປັນຂອງຂວັນເລັກໆນ້ອຍໆ. ຜົວກໍເລີຍວ່າ ອັນນີ້ເປັນຂອງຂວັນເລັກໆນ້ອຍໆຈ້າ ນ້ອຍໆເດີ ເມຍ ນ້ອງຍິງ ສາມີນະ ວ່າເຂົາຮັກກັນມານານ ຕ້ອງມີຂອງຂວັນລາງວັນມອບໃຫ້ເນາະ. ຜົວກໍເລີຍຊື້ຜ້າໃໝ່ມາມອບລາງວັນໃຫ້ເມຍ ແລະ ເພາະວ່າເມຍດູແລສາມີມານານແລ້ວເປັນຢ່າງດີ. ແລ້ວຜົວກໍເລີຍວ່າ ເອົາໄວ້ວັນຫຼັງ ສາມີຈະຊື້ຂອງງາມໆມາຝາກເມຍເດີ ອີກເດີ. ແລ້ວເມຍກໍເລີຍໄດ້ຍິນວ່າ ຂອບໃຈຫຼາຍໆເດີສາມີ, ຂອບໃຈຫຼາຍໆ. ພ້ອມການປ່ຽນແປງຖານະ, ຊາຍໜຸ່ມກໍຍັງຂັນແຂງທຳງານໄຮ່ນາຢູ່ເປັນປົກກະຕິ ແລະ ຄວາມລັບເລື່ອງທອງຄຳສູງຄ່າທີ່ຝັງຢູ່ນັ້ນ ຍັງບໍ່ມີໃຜລ່ວງຮູ້ເລີຍ. ຄອບຄົວຊາວນາແມ້ຈະລວຍ ກໍໝັ່ນທຳບຸນທຳທຸກວັນເປັນປົກກະຕິ. ທີ່ເຮົາທຳຢ່າງນີ້ກໍເພື່ອຈະໄດ້ບໍ່ຕ້ອງຫວາດລະແວງກົວໄພຈາກໂຈນຜູ້ຮ້າຍແນວນີ້ລະ. ໄປ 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 ໄປເດີ ຄວາຍ ຄວາຍ. ເຮົາອອກໄປອອກແຮງງານໄຖນາກັນດີກວ່າ. ເຖິງຈະມີທອງຄຳຫຼາຍ, ແຕ່ຄົນຢ່າງຂ້ອຍນີ້ກໍບໍ່ເຄີຍລືມກຳພືດ ກອງຕົວເອງຢູ່ດອກ. ແຮມ ພູດແລ້ວກະພູມໃຈຕົວເອງຈິງໆ ເທ່ມາ ເຈົ້າຄວາຍ ເວົ້າກັບເຈົ້າຄວາຍເນາະ. ຫຼາຍປີຜ່ານໄປ ຈາກກະທ່ອມເກົ່າໆ ຄ່ອຍໆກາຍເປັນຄະລືຫາດທີ່ມີເຈົ້າຂອງໃຈບຸນກຸນທານ ທຳງານຫາລ້ຽງຊີບຢ່າງສຸຈະລິດ ດ້ວຍວິຖີດຳເນີນຊີວິດທີ່ມີແບບແຜນໜ້າຈະເລີນຮອຍຕາມຢ່າງຍິ່ງ. ເຖິງເຮົາຈະສຸກສະບາຍລ່ຳລວຍພຽງໃດ, ແຕ່ເລື່ອງທຳບຸນທຳທານນີ້ນະ ເຮົາຕ້ອງປະພຶດບໍ່ໃຫ້ຂາດເດີ້ເມຍ. ແລ້ວພວກເມຍກໍເລີຍຕອບວ່າ ໂດຍໆ ສາມີຂອງຜູ້ໃດນໍ ທັງມາຫຼໍ່ ທັງມາຂະຫຍັນ ແລ້ວກໍທັງໃຈດີມີເມດຕາ. ເມຍນີ້ປາບຈືມໃຈຫຼາຍ. ລະສາມີຜູ້ໃດນໍ ຜົວກໍເລີຍເວົ້າແນວນີ້ວ່າ ທ່ານພໍ່ທ່ານແມ່ ມົວແຕ່ຄຸຍກັນຢູ່ໄດ້ ດຽວສິ້ນແລກ ລູກເປັນຄົນຖວາຍເອງເດີ້. ການໃຊ້ຊີວິດ ແລະ ການຈັດການບັນຫາທັງນັ້ນ ຄວນແບ່ງຍ່ອຍເລື່ອງໃຫຍ່ອອກ ເພື່ອຈະແກ້ໄຂເປັນສ່ວນໆ ຈະໃຫ້ສຳເລັດໄດ້ງ່າຍ. ຜູ້ຕາງໜ້າທີ່ຈັດການແບ່ງທອງຄຳແທ່ງໃຫຍ່. ສະໄໝພຸດທະການ ສະໄໝນັ້ນ ຊາວນາໜຸ່ມນັ້ນສະເຫວີຍເປັນຊາດຂອງສຳມາສຳພຸດທະເຈົ້າເນາະ. ອັນນີ້ກໍເປັນເລື່ອງລາວຂອງສຳມາສຳພຸດທະເຈົ້າ ເພິ່ນເຄີຍເປັນພະໂພທິສັດ ບຳເພັນບຳບຸນບາລະມີມາສັກພົບສັກຊາດ. ອັນນີ້ກໍເປັນຄະຕິເຕືອນໃຈຂອງເພິ່ນເນາະ. ເພິ່ນເຄີຍພົບໄດ້ພໍ້ໄດ້ເຈີເຫດການ ເພິ່ນກໍເລີຍເອົາມາເລົ່າມາວ່າໃຫ້ພິກຂຸສົງທັງຫຼາຍ ແລະ ອອກຕົນຍາດໂຍມທັງຫຼາຍໄດ້ຍິນໄດ້ຟັງນຳກັນ ເພື່ອຈະໄດ້ໄປນຳໃຊ້ຊີວິດປະຈຳວັນ ແລະ ມີຄວາມສຸກ. ອັນນີ້ເປັນເລື່ອງລາວຊາດຂອງພຸດທະເຈົ້າເນາະ. ເພິ່ນບໍ່ວ່າຊາດໃດຊາດໃດ ມັນກໍເຄີຍເປັນມາໝົດແລ້ວ. ແຕ່ວ່າເຮົາໄດ້ເຄີຍເປັນຫຍັງມາແລ້ວ ເຮົາກໍບໍ່ຮູ້ເນາະ. ເພິ່ນຮູ້ໄດ້ ເພາະວ່າເພິ່ນສ້າງຄຸນງາມຄວາມດີຫຼາຍກວ່າເຮົາເດ້. ແຕ່ເຮົາຈັກໄດ້ສ້າງຄວາມງາມຄວາມດີຫຼາຍສ່ຳໃດ ຈະບໍ່ໄດ້ຮອດເຄິ່ງກັບເພິ່ນບໍ່ເນາະ. ແລ້ວສຸດທ້າຍນີ້ ຂໍທຸກທ່ານທັງຫຼາຍ ພົບແຕ່ຄວາມສຸກ ຄວາມຈະເລີນ ທຳມາຄ້າຂາຍ ຂໍໃຫ້ລ່ຳໃຫ້ລວຍ ໄດ້ຍິນໄດ້ຟັງຄຳສອນຂອງພະເຈົ້າໄປນຳກັນ ເພື່ອຈະໄດ້ເປັນປະໂຫຍດ ແລະ ຄວາມສຸກແກ່ທຸກທ່ານທຸກຄົນເທີ້ນ. ສາທຸ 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 ອະນຸໂມທາມິ.